ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܚܛܝ̈ܢ، ܘܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܫܒܘܩܘܢ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܕܝܗܝ ܝܠܗ ܡܠܟܘܬܐ ܕܐܠܗܐ. ܣܒܒ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܠܐ ܩܒܠ ܠܗ ܡܠܟܘܬܐ ܕܐܠܗܐ ܐܝܟ ܚܕ ܝܠܐ ܙܥܘܪܐ، ܠܐ ܡܨܐ ܕܥܒܪ ܓܘܗ. ܡܢ ܕܩܒܠ ܠܐܗܐ ܝܠܐ، ܐܠܝ ܩܒܘܠܐ ܝܠܗ. ܘܡܢ ܕܐܠܝ ܩܒܠ، ܩܒܘܠܐ ܝܠܗ ܠܕܗܘ ܕܫܘܕܪܢܗ. ܘܗܘ ܕܝܠܗ ܙܥܘܪܐ ܓܘܘܟܘܢ، ܗܘ ܝܠܗ ܓܘܪܐ. ܛܠܘܒܘܢ ܘܒܬ ܫܩܠܝܬܘܢ، ܛܝܡܘܢ ܘܒܬ ܡܫܟܚܝܬܘܢ، ܬܩܬܩܘܢ ܘܒܬ ܦܐܫ ܦܬܝܚܐ ܬܪܥܐ. ܣܒܒ ܟܠ ܡܢ ܕܛܠܒ ܒܬ ܫܩܠ، ܘܗܘ ܕܛܥܐ ܒܬ ܡܫܟܚ، ܘܟܠ ܡܢ ܕܬܩܬܩ ܒܬ ܦܐܫ ܦܬܝܚܐ ܬܪܥܐ ܐܠܗ. ܐܝܢܝ ܒܒܐ ܡܢܘܟܘܢ ܒܬ ܝܗܒܠ ܩܐ ܒܪܘܢܗ ܚܘܘܐ، ܐܢ ܛܠܒ ܡܢܗ ܢܘܢܐ؟ ܝܢ ܒܬ ܝܗܒܠ ܠܗ ܥܩܪܒܐ ܡܢ ܓܒܝܬܐ؟ ܐܚܬܘܢ ܕܝܬܘܢ ܒܝܫ̈ܐ، ܝܕܥܝܬܘܢ ܠܝܗܒܐ ܛܒ̈ܬܐ ܠܒܢܘܢܘܟܘܢ. ܟܡܐ ܒܘܫ ܙܘܕܐ ܒܒܘܟܘܢ ܕܒܫܡܝܐ ܒܬ ܝܗܒܠ ܪܘܚܐ ܕܩܘܕܫܐ ܩܐ ܕܐܢܝ ܕܛܠܒܝ ܡܢܗ. ܠܐ ܬܚܡܢܝܬܘܢ ܡܘܕܝ ܒܬ ܐܟܠܝܬܘܢ، ܘܠܐ ܒܘܬ ܦܓܪܘܟܘܢ ܡܘܕܝ ܒܬ ܠܒܫܝܬܘܢ. ܓܢܐ ܒܘܫ ܙܘܕܐ ܝܠܗ ܡܢ ܡܐܟܘܠܬܐ ܘܦܓܪܐ ܡܢ ܠܒܫܬܐ. ܓܫܩܘܢ ܒܩܪܚܐ ܕܫܡܝܐ، ܕܠܐ ܙܪܥܝ ܘܠܐ ܚܨܕܝ ܘܠܝܬ ܠܗܘܢ ܕܘܟܢ̈ܐ ܕܫܪܝܬܐ، ܘܐܠܗܐ ܟܐ ܬܪܣܝ ܠܗܘܢ. ܟܡܐ ܐܚܬܘܢ ܒܘܫ ܙܘܕܐ ܝܬܘܢ ܡܢ ܛܝܪ̈ܐ. ܐܝܢܝ ܡܢܘܟܘܢ ܟܡܐ ܕܓܪܒ، ܡܨܐ ܕܡܪܝܟ ܠܗܘܢ ܚܝ̈ܐ؟ ܐܢ ܐܗܐ ܠܐ ܡܨܝܬܘܢ ܠܥܒܕܐ، ܩܡܘܕܝ ܬܚܡܘܢܐ ܝܬܘܢ ܒܘܬ ܐܚܪܢܐ؟ ܓܫܩܘܢ ܒܫܘܫܢ̈ܐ ܕܕܫܬܐ ܓܪܘܘܣ̈ܐ، ܠܐ ܦܠܚܝ ܘܠܐ ܐܙܠܝ. ܐܝܢܐ ܐܘܦ ܡܠܟܐ ܫܠܝܡܘܢ ܒܟܠܗ ܚܩܪܗ ܠܐ ܝܗܘܐ ܠܒܝܫܐ ܐܝܟ ܚܕ ܡܢܝܗܝ. ܐܢ ܐܠܗܐ ܗܕܟܐ ܟܐ ܡܠܒܫ ܠܓܠܕܐ ܕܟܐ ܦܐܫ ܕܪܝܐ ܒܬܢܘܪܐ، ܟܡܐ ܒܘܫ ܙܘܕܐ ܒܬ ܡܠܒܫ ܐܠܘܟܘܢ، ܝܐ ܒܨܘܪ̈ܐ ܕܗܝܡܢܘܬܐ. ܡܙܝܕ ܗܝܡܢܘܬܢ. ܐܢ ܗܘܝ ܗܘܐ ܠܘܟܘܢ ܗܝܡܢܘܬܐ ܙܥܘܪܬܐ ܘܐܡܪܝܬܘܢ ܗܘܐ ܠܐܗܐ ܐܝܠܢܐ ܕܬܘܬܐ، ܦܘܫ ܩܝܪܐ ܡܐܗܐ ܕܘܟܐ ܘܢܨܝ ܗܘܐ ܒܝܡܐ، ܒܬ ܫܡܥܝ ܗܘܐ ܐܠܘܟܘܢ. ܠܐ ܗܘܝܐ ܕܠܐ ܐܬܝ ܬܘܪܩܠܐ، ܐܝܢܐ ܘܝ ܠܗܘ ܕܗܘܐ ܥܠܬܐ ܕܬܘܪܩܠܐ. ܒܘܫ ܨܦܝܝ ܝܗܘܐ ܩܐ ܕܗܘ ܐܢܫܐ ܐܢ ܐܪܚܐ ܕܚܡܪܐ ܗܘܝܐ ܗܘܐ ܬܠܝܬܐ ܒܩܕܠܗ ܘܪܘܦܝܐ ܒܥܘܡܩܐ ܕܝܡܐ، ܡܢ ܬܪܩܠ ܗܘܐ ܠܚܕ ܡܢ ܕܐܢܝ ܙܥܘܪ̈ܐ. ܡܐܟ ܡܘܕܝ ܝܠܗ ܡܠܟܘܬܐ ܕܐܠܗܐ؟ ܝܠܗ ܡܐܟ ܚܕ ܐܢܫܐ ܕܫܩܝܠ ܠܗ ܕܢܟܬܐ ܕܚܪܕܠ ܘܙܪܝܥܐ ܠܗ ܒܚܩܠܗ. ܓܘܪܘܣ ܠܗ ܘܗܘܐ ܠܗ ܐܝܠܢܐ، ܘܛܝܪ̈ܐ ܕܫܡܝܐ ܒܢܐ ܠܗܘܢ ܩܢܐ ܓܘܗ. ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܗܡܙܘܡܐ. ܩܡܘܕܝ ܥܡ ܚܛܝ̈ܐ ܝܬܝܒܐ ܝܘܬ ܒܐܟܠܐ ܘܒܫܬܝܐ؟ ܐܢܝ ܕܝܢܐ ܨܚ ܠܐ ܝܢܐ ܣܢܝܩ̈ܐ ܠܐܣܝܐ، ܐܠܐ ܐܢܝ ܕܡܪ̈ܥܐ ܝܢܐ. ܠܐ ܐܬܐ ܠܝ ܕܩܪܢ ܐܢܝ ܕܝܢܐ ܙܕܝܩ̈ܐ ܕܬܘܒܝ، ܐܠܐ ܠܚܛܝ̈ܐ. ܗܡܙܡ ܩܬܢ ܒܘܬ ܡܠܟܘܬܐ، ܡܢܕܝ ܐܚܪܢܐ؟ ܠܐ ܙܕܥܬ ܐܢܬ ܝܐ ܦܣܩܐ ܙܥܘܪܐ، ܣܒܒ ܒܣܡ ܠܗ ܠܒܒܘܟܘܢ ܕܝܗܒܠ ܠܘܟܘܢ ܡܠܟܘܬܐ. ܙܒܢܘܢ ܡܢܕܝܘܟܘܢ ܘܗܒܠܘܢ ܐܪܘܢܐ، ܥܒܘܕܘܢ ܠܘܟܘܢ ܟܝܣܝܬ̈ܐ ܕܠܐ ܒܠܝ، ܘܡܬܒܘܢ ܣܝܡܬܘܟܘܢ ܓܘ ܫܡܝܐ ܕܠܐ ܬܝܡܝ، ܐܝܟܐ ܕܓܢܒܐ ܠܐ ܩܪܒܢ، ܘܣܣܐ ܠܐ ܡܨܐ ܕܡܚܪܒ. ܐܝܟܐ ܕܝܠܗ ܡܢܕܝܘܟ، ܬܡܐ ܒܬ ܗܘܐ ܐܘܦ ܠܒܘܟ. ܒܟܬܐ، ܦܘܫ ܒܣܝܡܬܐ ܡܢ ܡܪܟܝ. ܚܙܝ، ܚܙܝ ܒܣܡ ܠܗ. ܥܓܝܒܘܬܐ ܝܠܗ. ܚܙܝ ܒܣܡ ܠܗ. ܬܝܡܘܢ ܘܚܙܝܡܘܢ. ܬܫܒܘܚܬܐ ܠܡܪܝܐ. 18 ܫܢ̈ܐ، ܪܒܝ، ܐܠܗܐ ܢܛܪܘܟ. ܐܝܬ ܐܫܬܐ ܝܘܡܢ̈ܐ ܠܦܠܚܐ، ܬܝܡܘܢ ܒܚܕ ܡܢ ܕܐܢܝ ܝܘܡܢ̈ܐ، ܐܝܢܐ ܠܐ ܒܝܘܡܐ ܕܫܒܬܐ. ܝܐ ܡܫܦܪ̈ܢܐ، ܟܠ ܚܕ ܡܢܘܟܘܢ ܟܐ ܫܪܐ ܬܘܪ̈ܐ ܝܢ ܚܡܪ̈ܐ ܡܢ ܐܘܪܝܐ ܒܝܘܡܐ ܕܫܒܬܐ ܘܠܒܠ ܠܗ ܕܡܫܬܝ ܠܗ. ܐܗܐ ܒܪܬܐ ܕܐܒܪܗܡ ܐܣܝܪܐ ܗܘܐ ܣܛܢܐ ܩܕܡ ܕܚܕ 18 ܫܢ̈ܐ. ܠܐ ܝܗܘܐ ܐܢܢܩܝܬܐ ܕܦܝܫܐ ܗܘܐ ܫܪܝܬܐ ܒܝܘܡܐ ܕܫܒܬܐ؟ ܛܘܒܐ ܐܠܘܟܘܢ ܡܣܟܢ̈ܐ، ܣܒܒ ܕܝܘܟܘܢ ܝܠܗ ܡܠܟܘܬܐ ܕܐܠܗܐ. ܛܘܒܐ ܐܠܘܟܘܢ ܟܦܝܢ̈ܐ، ܣܒܒ ܒܬ ܣܒܥܝܬܘܢ. ܛܘܒܐ ܠܕܐܢܝ ܕܒܟܝ ܐܕܝܐ، ܣܒܒ ܒܬ ܚܕܝ. ܛܘܒܐ ܐܠܘܟܘܢ ܐܝܡܢ ܕܣܢܝ ܠܘܟܘܢ ܐܢܫ̈ܐ ܘܠܝܡܝ ܠܘܟܘܢ، ܘܩܪܝ ܠܘܟܘܢ ܒܝܫ̈ܐ ܒܘܬ ܚܛܪ ܒܪܘܢܐ ܕܐܢܫܐ. ܚܕܝܡܘܢ ܦܨܘܚܘܢ ܐܝܡܢ ܕܥܒܕܝ ܗܕܟܐ، ܣܒܒ ܕܚܩܘܟܘܢ ܓܘܪܐ ܒܬ ܗܘܐ ܓܘ ܫܡܝܐ. ܣܒܒ ܗܕܟܐ ܟܐ ܥܒܕܝ ܗܘܘ ܐܘܦ ܐܒܗܬ̈ܐ ܒܢܒܝ̈ܐ. ܡܘܕܝ ܒܐܡܪܐ ܐܚܟܝ؟ ܘܝ ܐܠܘܟܘܢ ܥܬܝܪ̈ܐ ܐܕܝܐ، ܕܡܘܒܣܡܐ ܝܬܘܢ ܒܚܝܘܟܘܢ. ܐܚܬܘܢ ܒܓܚܟܐ ܝܬܘܢ ܐܕܝܐ، ܒܬ ܥܒܕܝܬܘܢ ܬܥܙܝ. ܘܝ ܐܠܘܟܘܢ ܐܝܡܢ ܕܚܩܪܝ ܠܘܟܘܢ ܐܢܫ̈ܐ، ܣܒܒ ܗܕܟܐ ܟܐ ܥܒܕܝ ܗܘܘ ܐܘܦ ܐܒܗܬ̈ܐ ܒܢܒܝ̈ܐ ܕܓܠܐ. ܐܝܢܐ ܐܢܐ ܒܐܡܪܐ ܝܘܢ، ܡܚܒܘܢ ܠܕܫܡܢܘܟܘܢ، ܥܒܘܕܘܢ ܛܒܬܐ ܠܣܢܝܢܘܟܘܢ، ܒܪܟܘܢ ܠܠܝܛܢܘܟܘܢ، ܨܠܝܡܘܢ ܒܘܬ ܕܐܢܝ ܕܙܠܡܝ ܥܠܘܟܘܢ. ܡܢ ܕܡܚܝ ܠܘܟ ܥܠ ܚܕ ܓܒܐ ܕܦܬܘܟ، ܡܚܕܪ ܐܠܗ ܐܘܦ ܗܘ ܓܒܐ ܐܚܪܢܐ. ܡܢ ܕܒܥܐ ܕܫܩܠ ܥܒܝܬܘܟ، ܫܒܘܩ ܕܫܩܠ ܐܘܦ ܣܘܕܪܘܟ. ܗܒܠ ܩܐ ܟܠ ܚܕ ܕܛܠܒ ܡܢܘܟ. ܐܢ ܚܕ ܛܠܒ ܡܢܕܝ ܡܢܘܟ، ܠܐ ܛܠܒܬ ܡܢܗ ܕܡܕܥܪ. ܥܒܘܕ ܩܐ ܐܚܪ̈ܢܐ ܡܢܕܝ ܕܐܚܪ̈ܢܐ ܒܥܝ ܕܥܒܕܝ ܩܬܘܟ. ܐܢ ܡܚܒܝܬܘܢ ܠܕܐܢܝ ܕܡܚܒܝ ܠܘܟܘܢ، ܡܘܕܝ ܛܒܬܐ ܐܝܬ ܩܬܘܟܘܢ؟ ܐܘܦ ܚܛܝ̈ܐ ܟܐ ܥܒܕܝ ܗܕܟܐ. ܘܐܢ ܥܒܕܬ ܛܒܬܐ ܩܐ ܕܐܢܝ ܕܥܒܕܝ ܛܒܬܐ ܩܬܘܟ، ܡܘܕܝ ܦܘܪܥܢܐ ܒܬ ܗܘܝ ܠܘܟ؟ ܐܘܦ ܚܛܝ̈ܐ ܟܐ ܥܒܕܝ ܗܕܟܐ. ܠܐ، ܡܚܒܘܢ ܠܕܫܡܢܘܟܘܢ، ܥܒܘܕܘܢ ܛܒܬܐ ܩܬܝܗܝ، ܗܒܠܘܢ ܘܠܐ ܣܦܪܝܬܘܢ ܡܕܥܪܝ ܠܘܟܘܢ. ܗܝܓܗ ܒܬ ܗܘܐ ܚܩܘܟܘܢ ܓܘܪܐ، ܘܒܬ ܗܘܝܬܘܢ ܒܢܘܢ̈ܐ ܕܐܠܗܐ. ܣܒܒ ܟܐ ܥܒܕ ܪ̈ܚܡܐ ܥܠ ܛܒ̈ܐ ܘܥܠ ܒܝܫ̈ܐ. ܥܒܘܕܘܢ ܪ̈ܚܡܐ، ܕܐܟܝ ܕܐܘܦ ܒܒܘܟܘܢ ܟܐ ܥܒܕ ܪ̈ܚܡܐ. ܝܫܘܥ، ܦܪܩ ܠܢ. ܠܐ ܕܝܢܝܬܘܢ ܘܠܐ ܦܝܫܝܬܘܢ ܕܝܢܐ. ܠܐ ܠܝܡܝܬܘܢ ܘܠܐ ܦܝܫܝܬܘܢ ܠܝܡܐ. ܦܚܠܘܢ، ܒܬ ܦܝܫܝܬܘܢ ܦܘܚܠܐ. ܡܪܢ، ܠܒܠ ܠܢ ܒܬܪܘܟ. ܗܒܠܘܢ، ܒܬ ܦܐܫ ܝܗܒܐ ܐܠܘܟܘܢ. ܟܝܘܠܐ ܕܟܝܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ. ܣܡܝܐ ܠܐ ܡܨܐ ܡܗܕܪ ܠܣܡܝܐ. ܣܒܒ ܬܪܘܝܗܝ ܒܬ ܢܦܠܝ ܓܘ ܓܘܒܐ. ܒܚܙܝܐ ܝܘܬ ܙܠܓܐ ܓܘ ܥܝܢܐ ܕܐܚܘܢܘܟ، ܐܝܢܐ ܩܪܝܛܐ ܕܓܘ ܥܝܢܘܟ ܠܐ ܝܘܬ ܒܚܙܝܘܗ؟ ܪܒܝ، ܡܗܕܝ ܠܢ. ܡܪܢ، ܣܢܝܩܐ ܝܘܚ ܐܠܘܟ. ܛܘܒܐ ܠܝܡܐ ܕܩܡ ܗܣܠܐ ܠܘܟ، ܕܩܡ ܡܘܡܣܐ ܠܘܟ. ܛܘܒܐ ܠܕܐܢܝ ܕܫܡܥܝ ܗܡܙܡܢ ܕܐܠܗܐ ܘܦܠܚܝ ܒܝܗ. ܐܝܬ ܗܘܐ ܬܪܝ ܕܝܢܢ̈ܐ ܩܐ ܚܕ ܐܢܫܐ ܡܪܐ ܕܝܢܐ. ܚܕ ܕܝܢܢܐ ܝܗܘܐ 500 ܕܝܢܪ̈ܐ ܘܗܘ ܐܚܪܢܐ 50. ܬܪܘܝܗܝ ܠܝܬ ܗܘܐ ܠܗܘܢ ܡܨܝܬܐ ܠܦܪܥܐ. ܦܘܚܠ ܠܗ ܠܬܪܘܢܬܝܗܝ. ܡܢܝ ܒܬ ܡܚܒ ܠܗ ܒܘܫ ܙܘܕܐ؟ ܐܢܐ ܒܚܫܒܐ ܝܘܢ ܗܘ ܕܦܘܚܠ ܠܗ ܐܠܗ ܪܒܐ. ܕܘܙ ܝܘܬ. ܒܚܙܝܐ ܝܘܬ ܐܗܐ ܒܟܬܐ؟ ܥܒܘܪ ܠܒܝܬܘܟ، ܡܝ̈ܐ ܩܐ ܐܩܠܝ ܠܐ ܝܗܒ ܠܘܟ. ܐܝܢܐ ܐܗܐ ܒܟܬܐ ܒܕܡܥ̈ܘܗ ܡܘܬܪܝ ܠܗ ܐܩܠܬ̈ܝ ܘܟܘܣܘܗ ܡܫܝܐ ܠܗ. ܐܝܡܢ ܕܥܒܪܝ ܠܐ ܩܡ ܢܫܩܬ ܠܝ. ܐܝܢܐ ܐܝ ܠܐ ܫܠܝ ܠܗ ܡܢ ܢܫܩܐ ܐܩܠܬ̈ܝ. ܠܐ ܝܗܒ ܠܘܟ ܐܠܝ ܡܫܚܐ ܩܐ ܪܫܝ. ܐܝܢܐ ܐܝ ܡܫܚܐ ܕܒܣܡܐ ܡܫܝܚ ܠܗ ܠܐܩܠܬ̈ܝ. ܒܐܡܪܐ ܝܘܢ، ܣܒܒ ܕܪܒܐ ܡܘܚܒ ܠܗ، ܪܒܐ ܒܬ ܦܝܫܐ ܡܦܘܚܠܬܐ. ܗܘ ܕܚܕܟܐ ܦܐܫ ܡܦܘܚܠܐ، ܚܕܟܐ ܚܘܒܐ ܟܐ ܡܚܙܐ. ܐܢܬ ܦܝܫܐ ܝܘܬ ܡܦܘܚܠܬܐ. ܗܝܡܢܘܬܟ ܩܡ ܡܚܝܐ ܠܟ، ܣܝ ܒܫܠܡܐ. ܐܗܐ ܝܠܗ ܡܥܢܝܐ ܕܡܬܠܐ. ܒܪܙܪܥܐ ܝܠܗ ܗܡܙܡܢ ܕܐܠܗܐ. ܗܘ ܕܢܦܠ ܠܗ ܠܡܪܙܐ ܕܐܘܪܚܐ، ܐܢܝ ܝܢܐ ܕܟܐ ܫܡܥܝ. ܐܝܢܐ ܟܐ ܐܬܐ ܣܛܢܐ ܘܫܩܠ ܠܗ ܗܡܙܡܢ ܡܢ ܓܘ ܠܒܘ̈ܬܐ، ܩܕ ܠܐ ܗܡܢܝ ܘܗܘܝ ܠܗܘܢ ܚܝ̈ܐ ܕܠܥܠܡ. ܗܘ ܕܢܦܠ ܠܗ ܠܐܪܥܐ ܟܐܦܢܬܐ، ܐܢܝ ܝܢܐ ܕܟܐ ܫܡܥܝ ܠܗܡܙܡܢ ܘܒܚܕܘܬܐ ܩܒܠܝ ܠܗ. ܐܝܢܐ ܠܝܬ ܠܗܘܢ ܥܩܪܐ. ܟܐ ܗܡܢܝ ܩܐ ܚܕܐ ܥܕܢܐ ܟܪܝܬܐ. ܐܝܡܢ ܟܐ ܐܬܝ ܓܘܪ̈ܒܐ، ܓܠܕܐ ܟܐ ܩܠܒܝ. ܘܗܘ ܕܢܦܠ ܠܗ ܓܘ ܟܬܘ̈ܐ، ܐܢܝ ܝܢܐ ܕܟܐ ܫܡܥܝ. ܐܝܢܐ ܚܡ ܘܕܘܠܬܐ ܘܒܘܣܡܐ ܕܐܢܝ ܚܝ̈ܐ ܟܐ ܚܢܩܝ ܠܗܘܢ، ܘܠܐ ܝܗܒܝ ܛܥܘܢܝܬ̈ܐ. ܘܗܘ ܕܢܦܠ ܠܗ ܒܐܪܥܐ ܫܦܝܪܬܐ، ܐܢܝ ܝܢܐ ܕܒܠܒܐ ܨܦܝܐ ܘܛܒܐ ܟܐ ܫܡܥܝ ܠܗܡܙܡܢ ܘܢܛܪܝ ܠܗ ܓܘ ܠܒܝܗܝ، ܟܐ ܐܪܩܠܝ ܘܝܗܒܝ ܛܥܘܢܝܬ̈ܐ. ܐܢܫܐ ܠܐ ܛܦܐ ܫܪܓܐ ܘܟܣܐ ܠܗ ܒܡܐܢܐ، ܝܢ ܡܬܒ ܠܗ ܬܚܘܬ ܫܘܝܬܐ، ܐܝܢܐ ܟܐ ܡܬܒ ܠܗ ܥܠ ܢܪܬܐ، ܩܕ ܐܝܡܢ ܕܥܒܪܝ ܐܢܫ̈ܐ ܚܙܝ ܠܗ ܒܗܪܗ. ܣܒܒ ܠܝܬ ܡܢܕܝ ܡܟܘܣܝܐ ܕܠܐ ܦܐܫ ܓܠܝܐ ܒܚܪܬܐ، ܘܠܝܬ ܡܢܕܝ ܛܫܝܐ ܕܠܐ ܦܐܫ ܝܕܝܥܐ ܘܦܐܫ ܡܦܘܠܛܐ ܠܒܗܪܐ ܒܚܪܬܐ. ܡܠܦܢܐ ܛܒܐ، ܡܘܕܝ ܥܒܕܢ ܕܝܪܬܢ ܚܝ̈ܐ ܕܠܥܠܡ؟ ܒܩܪܝܐ ܝܘܬ ܛܒܐ؟ ܠܝܬ ܛܒܐ ܫܒܘܩ ܡܢ ܐܠܗܐ. ܟܐ ܝܕܥܬ ܦܘܩܕܢ̈ܐ: ܗܝܟ ܠܐ ܥܒܕܬ ܙܢܝܘܬܐ، ܠܐ ܩܛܠܬ، ܠܐ ܝܗܒܬ ܣܗܕܘܬܐ ܕܒܘܚܬܢ ܥܠ ܗܝܟ ܚܕ، ܗܘܬ ܡܝܩܘܪܐ ܠܒܒܘܟ ܘܠܝܡܘܟ. ܐܢܝ ܟܠܗ ܦܘܩܕܢ̈ܐ ܢܛܝܪܐ ܝܘܢ ܡܢ ܝܠܘܬܝ. ܒܣ ܚܕ ܡܢܕܝ ܒܨܘܪܐ ܝܠܗ ܐܠܘܟ. ܣܝ ܙܒܢ ܟܠ ܡܢܕܝ ܕܐܝܬܠܘܟ ܘܗܒܠ ܩܐ ܡܣܟܢ̈ܐ، ܒܬ ܗܘܝ ܠܘܟ ܚܙܝܢܐ ܒܫܡܝܐ. ܘܗܝܓܗ ܬܐ ܒܬܪܝ. ܐܚܢܢ ܬܓܝܪ̈ܐ ܝܘܚ، ܥܬܝܪ̈ܐ. ܟܡܐ ܥܣܩܐ ܝܠܗ ܩܐ ܥܬܝܪܐ ܕܥܒܪ ܠܡܠܟܘܬܐ ܕܐܠܗܐ. ܒܘܫ ܗܣܢܝܐ ܝܠܗ ܩܐ ܓܘܡܠܐ ܕܥܒܪܐ ܒܢܩܒܐ ܕܚܡܛܐ، ܡܢ ܚܕ ܥܬܝܪܐ ܕܥܒܪ ܠܡܠܟܘܬܐ ܕܐܠܗܐ. ܒܣ ܡܢܝ ܒܬ ܦܪܩ؟ ܟܠ ܡܢܕܝ ܠܟܣ ܐܠܗܐ ܟܐ ܡܨܐ ܠܗܘܝܐ. ܕܘܙܘܬܐ ܐܝܟܐ ܝܠܗ ܐܗܐ ܡܠܟܘܬܐ ܕܐܠܗܐ؟ ܡܠܟܘܬܐ ܕܐܠܗܐ ܗܕܟܐ ܝܠܗ ܕܠܐ ܦܝܫܐ ܚܙܝܬܐ ܒܥܝܢܐ. ܐܘܦ ܚܕ ܠܐ ܐܡܪ: ܚܙܝ، ܗܐ ܠܐܟܐ ܝܠܗ ܝܢ ܬܡܐ ܝܠܗ. ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ. ܒܬ ܐܬܝ ܝܘܡܢ̈ܐ ܕܫܗܘܬܝܬܘܢ ܠܚܙܝܐ ܚܕ ܡܢ ܝܘܡܢ̈ܐ ܕܒܪܘܢܐ ܕܐܢܫܐ، ܐܝܢܐ ܠܐ ܚܙܝܬܘܢ. ܣܒܒ ܕܐܟܝ ܕܒܪܩܐ ܒܪܩ ܡܢ ܪܩܝܥܐ ܘܒܗܪܢ ܠܟܠ ܡܢܕܝ ܬܚܘܬ ܫܡܝܐ، ܗܕܟܐ ܒܬ ܗܘܐ ܒܪܘܢܐ ܕܐܢܫܐ ܒܝܘܡܐ ܕܐܬܝܬܗ. ܐܝܢܐ ܩܕܡܝܬܐ ܠܙܡ ܓܢܓܪ ܪܒܐ ܘܦܐܫ ܡܘܣܠܝܐ ܒܐܢܫ̈ܐ. ܪܒܐ ܢܒܝ̈ܐ ܘܡܠܟ̈ܐ ܒܥܐ ܠܗܘܢ ܕܚܙܝ ܗܘܘ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ ܘܠܐ ܚܙܐ ܠܗܘܢ، ܘܠܫܡܥܐ ܡܢܕܝ ܕܒܫܡܥܐ ܝܬܘܢ ܘܠܐ ܫܡܥ ܠܗܘܢ. ܡܘܕܝ ܥܒܕܚ؟ ܡܘܕܝ ܟܐ ܐܡܪܝ ܟܬܒ̈ܐ؟ ܕܐܟܝ ܟܐ ܦܫܩܬ ܠܗܘܢ؟ ܡܚܒ ܠܡܪܝܐ ܐܠܗܘܟ ܟܠܗ ܠܒܘܟ، ܟܠܗ ܓܢܘܟ، ܟܠܗ ܚܝܠܘܟ، ܟܠܗ ܚܝܠܘܟ. ܡܚܒܬ ܠܫܒܒܘܟ ܐܝܟ ܕܡܚܒܬ ܠܓܢܘܟ. ܕܘܙ ܝܘܬ، ܥܒܘܕ ܗܕܟܐ ܘܒܬ ܦܪܩܬ. ܪܒܐ ܚܕܟܐ ܝܠܗ. ܠܐ ܡܨܬ ܕܪܝܬ ܒܘܫ ܪܒܐ؟ ܐܡܪܢܘܟܘܢ، ܐܗܐ ܐܪܡܠܬܐ ܕܪܐ ܠܗ ܒܘܫ ܙܘܕܐ ܡܢ ܟܠܗ. ܣܒܒ ܐܢܝ ܟܠܗ ܕܪܐ ܠܗܘܢ ܓܘ ܚܙܢܐ ܡܢܕܝ ܕܙܘܕܐ ܝܗܘܐ ܐܠܝܗܝ. ܐܝܢܐ ܐܗܐ ܡܣܟܢܬܐ ܕܪܐ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ. ܡܘܪܢ، ܡܢܝ ܚܘܟܡܐ ܗܡܙܘܡܐ ܝܘܬ ܗܕܟܐ؟ ܘܡܢܝ ܝܗܒܠܗ ܐܠܘܟ؟ ܐܘܦ ܐܢܐ ܒܬ ܒܩܪܢܘܟܘܢ. ܐܕܝܐ ܡܘܪܘܢ ܠܝ، ܡܥܡܘܕܝܬܐ ܕܝܘܚܢܢ ܡܢ ܐܝܟܐ ܝܗܘܐ؟ ܡܚܙܝܡܘܢ ܠܝ ܙܘܙܐ. ܐܗܐ ܫܟܠܐ ܕܡܢܝ ܝܠܗ؟ ܒܣ ܗܒܠܘܢ ܩܐ ܩܝܣܪ ܡܢܕܝ ܕܝܠܗ ܕܩܝܣܪ، ܩܐ ܐܠܗܐ ܡܢܕܝ ܕܐܠܗܐ. ܟܠ ܡܢ ܒܥܐ ܕܐܬܐ ܒܬܪܝ ܠܙܡ ܣܪܒ ܠܗ ܓܢܗ، ܫܩܠ ܙܩܝܦܗ ܝܘܡܐܝܬ ܘܐܬܐ ܒܬܪܝ. ܣܒܒ ܡܢ ܒܥܐ ܡܚܐ ܓܢܗ ܒܬ ܬܠܩ ܠܗ، ܘܟܠ ܡܢ ܬܠܩ ܓܢܗ ܒܘܬ ܕܝܝ ܒܬ ܡܚܐ ܠܗ. ܡܘܕܝ ܦܝܕܐ ܝܠܗ ܠܒܪܢܫܐ ܐܢ ܩܢܐ ܠܗ ܟܠܗ ܕܘܢܝܐ ܐܝܢܐ ܓܢܗ ܬܠܩ؟ ܟܠ ܐܢܫܐ ܕܢܟܦ ܒܝܝ ܘܒܗܡܙܡܢܝ، ܐܘܦ ܒܪܘܢܐ ܕܐܢܫܐ ܒܬ ܢܟܦ ܒܝܗ ܐܝܡܢ ܕܐܬܐ ܒܟܠܗ ܚܩܪܗ، ܘܒܚܩܪܐ ܕܒܒܗ ܘܒܚܩܪܐ ܕܟܠܗ ܡܠܐܟ̈ܐ ܩܕܝܫ̈ܐ. ܗܘܝܡܘܢ ܚܬܪܓܡ ܕܐܝܬ ܐܢܫ̈ܐ ܠܐܟܐ ܕܠܐ ܚܙܝ ܡܘܬܐ ܗܠ ܕܚܙܝ ܠܗ ܡܠܟܘܬܐ ܕܐܠܗܐ. ܒܒܐ، ܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ ܝܢܐ. ܒܪܟ ܠܘܟܘܢ ܡܪܝܐ. ܦܝܫ ܠܗ ܝܗܒܐ ܐܠܝ ܟܠܗ ܚܘܟܡܐ ܒܫܡܝܐ ܘܒܐܪܥܐ. ܣܝܡܘܢ ܘܬܠܡܕܘܢ ܟܠܗ ܐܡܘ̈ܬܐ ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܡܠܦܘܢ ܠܗܘܢ ܢܛܪܝ ܟܠ ܡܢܕܝ ܕܦܩܝܕ ܠܝ ܐܠܘܟܘܢ. ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܐܡܝܢ. ܐܝܡܢ ܕܗܘܬ ܡܛܝܒܐ ܠܬܒܥܐ ܝܫܘܥ ܡܫܝܚܐ، ܗܝܓܗ ܒܬ ܡܨܬ ܕܗܡܙܡܬ ܥܡܗ ܦܪܨܘܦܐܝܬ ܡܢ ܓܘ ܨܠܘܬܐ ܦܫܝܛܬܐ. ܩܘܡ ܕܒܥܬ ܐܕܝܐ ܡܣܒܒܬ ܚܝܘܟ ܠܐܠܗܐ، ܘܐܢ ܒܥܐ ܠܘܟ ܒܕܐܗܐ، ܒܬ ܡܨܬ ܕܡܨܠܬ ܐܗܐ ܨܠܘܬܐ ܦܫܝܛܬܐ ܓܘ ܠܒܘܟ. ܝܐ ܡܪܢ ܝܫܘܥ ܡܫܝܚܐ، ܐܢܐ ܣܢܝܩܐ ܝܘܢ ܐܠܘܟ. ܘܒܚܩܪܘܟ ܝܘܢ ܣܒܒ ܡܝܬ ܠܘܟ ܥܠ ܩܝܣܐ ܕܙܩܝܦܐ ܡܢ ܓܒܐ ܕܚܛܝܬܝ. ܐܕܝܐ ܡܘܕܘܝܐ ܝܘܢ ܒܚܛܝܬܝ ܘܡܬܘܘܒܐ ܝܘܢ. ܘܒܦܬܚܐ ܝܘܢ ܬܪܥܐ ܕܠܒܝ ܕܩܒܠܢܘܟ ܦܪܘܩܐ ܘܡܪܐ. ܐܝܬܠܝ ܩܘܒܠܛܝܒܘܬܐ ܡܢܘܟ، ܣܒܒ ܦܘܚܠ ܠܘܟ ܚܛܝܬ̈ܝ ܘܝܗܒܠ ܠܘܟ ܩܬܝ ܚܝ̈ܐ ܐܒܕܝܢܝ̈ܐ. ܘܥܒܕ ܠܘܟ ܐܠܝ ܗܘ ܐܢܫܐ ܕܒܥܐ ܕܗܘܐ. ܟܕ ܦܝܫܠܝ ܚܕ ܡܢ ܬܒܥܢ̈ܘܟ. ܐܡܝܢ.